ແມ່ນ. ຜູ້ສາວບໍ່ນັ້ນກໍໄດ້. ແມ່ນ. ຈອດຢູ່ໃນລົດ. ຄັບ ຍານພາຫະນະໃນການສັນຈອນໃນເຂດຊົນນະບົດເນາະ ແຖວນີ້ນີ້ຫ້ວຍຮ່ອງມັນຫຼາຍ ແລ້ວກະເພິ່ນໃຊ້ລົດໄຖນີ້ຊິດີ ເພາະວ່າມັນໄປງ່າຍມາງ່າຍ ແລ້ວກະບັນທຸກຂອງໄດ້ຫຼາຍ ແມ່ນບໍ່? ລາວຜູ້ຊາຍໃນເຮືອນໃນຊານລະ ນີ້ຄັບ ເປັນສາວຜູ້ໄທ. ສະບາຍດີສາວ ສາວບ້ານໃດນີ້? ຮະ? ໂອ້ ບ້ານຕົ້ນເຜິ້ງນີ້. ໂອ້ ສາວຕົ້ນເຜິ້ງຄັບ ງາມໆ. ຊື່ນ້ອງຫຍັງ? ນ້ອງນີໂນ່ ໂນນ. ໂອ້ ນ້ອງໂນນ ຄົນງາມຄັບ ສອງສາວ. ເອົາ ໄປຊັ້ນແລ້ວ ຢູ່ທາງຫຼັງນີ້ຄົນໜຶ່ງ. ໂນນ. ໂອ້ ສາວບ້ານນີ້ບໍ່? ເຈົ້າເດີ ສາວຊື່ຫຍັງຄັບ ຜູ້ສາວ? ຮະ? ເຈົ້າຊື່ຫຍັງເກາະ? ຊື່ມິນ. ຊື່ມິນເນາະ. ງາມຂະໜາດເນາະ. ສາວຜູ້ໄທບໍ່ນີ້? 17 ແລ້ວ ອອກຈາກໂຮງຮຽນ. ຈັກປີແລ້ວຄັບ? 16. 16 ປີເນາະ. ມາຊື້ເຄື່ອງບໍ່? ບໍ່ ມາແຕ່ງໂທລະສັບ. ອໍ. ອັນນີ້ນ້ອງໂນນ ຢູ່ບ້ານຕົ້ນເຜິ້ງ. ໂອ້ຍ ໜ້າຈະມີໂອກາດ. ນີ້ນ້ອງຫຍັງຊະ? ນ້ອງມິນ ນ້ອງມິນ ນ້ອງໂນນ. ໂອ້. ບ່ອນຈອດລົດຂອງອີໂກ້ຄໍຍາວ. ຕິກຕັອກເຮົາບໍ່ ຕິກຕັອກມັນຈະເບິ່ງ ຊິມາຖ່າຍກິນບໍ່? ໜ້າລັກຂະໜາດສາວບ້ານນີ້ ບ້ານຕົ້ນເຜິ້ງບໍ່ຄັບ? ໂດຍ. ປະມານນີ້ແຫຼະ. ມາຈັກເທື່ອລະ? ສາວ 17 ປີ. ເກສອນ ເກສອນເຮົາກະມາຫາເຂົາປະຈຳ ເກສອນສາວຜູ້ໄທ. ເຮົານັ້ນ ບົກມືນະຄັບ. ມັນບໍ່ມີເນັດ. ຍິ້ມໜວານ ບໍ່ມີເນັດ ໜຶ່ງ ສອງ ສາມ. ໂທລະສັບເຂົາສ້ອມໃຫ້. ໂທລະສັບເຮົາມັນກົດບໍ່ໄດ້ເຈົ້າ. ໂອ້ ໂຕຊິເອົາໂທລະສັບມາແປງ ເຫຼືອງແລ້ວວ່ານີ້ ເຂົ້າໜຽວ. ແມ່ນ ອັນນີ້ສາລີເຂົ້າໜຽວ. ບໍ່ໄດ້ເຂົ້າໜຽວ 20,000 ກີບ. 20,000 ກີບ ປະມານ 30 ກວ່າບາດເນາະ. ແມ່ນ ແມ່ນ ແມ່ນ. ໂອ້ ມາແປັບດຽວຊິໝົດ. ເມືອງອາດສະພອນເດີ. ເມືອງອາດສະພອນເນາະ. ເມືອງອາດສະພອນ ຕະຫຼາດນາກຸຈານ. ມີສາລີເຂົ້າໜຽວ. ຕະຫຼາດນາກຸຈານ. ຕະຫຼາດນາກຸຈານ. ຕະຫຼາດຜູ້ໄທ. ຕະຫຼາດຜູ້ໄທ. ແມ່ນ ແມ່ນ ແມ່ນ. ສາວຜູ້ໄທກໍງາມບັດນີ້ເນາະ. ນີ້ຕະຫຼາດໂຕນີ້ ແລ້ວກໍຕະຫຼາດບ້ານຫີນສິ່ວ. ໂອ້ ບ້ານຫີນສິ່ວ. ແມ່ນ ຈຸດສຸມຄົນງາມ. ຈຸດສຸມ. ແມ່ນ ຈຸດສຸມຄົນງາມກໍມີ. ຄົນງາມ. ແມ່ນ ຕະຫຼາດນັດ ມີທຸກມື້ເລີຍ. ແມ່ນ ວັນຈັນ ວັນອັງຄານ ວັນພຸດ ພະຫັດ ສຸກ ເສົາ ອາທິດ. ເວົ້າງ່າຍໆ ມື້ນີ້ເຮົາຂາຍຢູ່ວັນຈັນ. ແມ່ນ.